और अब खबरें तफसील से। रिवायती पहनावा किसी इलाके की कल्चरल शनाख्त होता है। ट्रेडिशनल लद्दाखी ड्रेस अपने ट्रेडिशनल जूतों के बगैर नामुकम्मल समझा जाता है। ऐसे जूतों को मकामी लोग पाबू कहते हैं। रिगजन यांगजोर ने न्यूज़ 18 लद्दाख को बताया कि वो 15 बरसों से ऐसे जूते बना रहे हैं। ये खास जूते लद्दाख के मौसमी हालात में इस्तेमाल के लिए डिज़ाइन किए जाते हैं। ये जूते मुख्तलिफ रंगों में आते हैं और इलाके के सर्द मौसम में पैरों को गर्म रखने के लिए काम आते हैं। याक के चमड़े से जूते की तलवे बनाए जाते हैं, जबकि याक के बालों और ऊन से जूते के दीगर हिस्से बनाए जाते हैं। तिगमे पाबू नाम के जूते औरतें बहुत पसंद करती हैं। अगरचे ऐसे कपड़े और जूते ज़्यादातर त्यौहार के मौक़ों पर या परफॉर्मेंस के दौरान पहने जाते हैं, लेकिन लद्दाख के लोग रिवायती लिबास पहनने में बहुत फ़ख्र महसूस करते हैं। चलिए नमस्कार, न्यूज़ 18 लद्दाख में आप सभी का एक बार फिर से स्वागत करते हैं। लद्दाख जाना जाता है अपने रीति रिवाज, संस्कृति, वेशभूषा के लिए। और हम जब बात करते हैं वेशभूषा के बारे में, तो यहाँ का जो ट्रेडिशनल शूज़ होता है, उसके बिना जो हमारा ट्रेडिशनल जो ड्रेस होता है, वेशभूषा होता है, वो अधूरा सा लगता है। तो इसी बारे में हमारे साथ बात करने के लिए जुड़े हैं एक शख्स, जो हमारे जो ट्रेडिशनल शूज़ होते हैं, वो बनाते हुए काफ़ी साल हो रहे हैं। तो आइए हम जानते हैं इनसे, जो ये कैसे बनाते हैं, कब से बना रहे हैं, इसके जो प्रक्रिया है, क्या क्या है, उसके बारे में। ཉེ་རང་ང་ཡང་བུ་ཐུགས་རྗེ་ལ་ཐུགས་རྗེ་ཆེ། ཉེ་རང་མཚན་ལ་ལེ། ཇུ་ལེ་ནོ་ནོ་འཇིགས་མེད་ལེ། ངའི་མིང་རིག་འཛིན་ཉང་ཇོ་རིན་ལེ། ང་སྟོག་ནས་བཞུགས་སེ། དེ་ཉེ་རང་ཨི་དག་ས་པ་བུ་ཅོ་ཟ་ཏེ་འདུག་པ་ལེ། ནམ་ཅིག་ནས་ཕར་ལ་ཟ་ཅེས་སོང་དུ་ལེ། ཀ་ཟུག་ཤེས་ཅོ་ཅོ་ཟ་པིན་ལེ། གོ་མ་དེ་ཨི་པ་བུ་ཅོ་ཅེས་པོ་ང་ཞེ་མེ་མེ་ལེ་གུན་ནེ་ཨ་པ་ལེ་གུན་ནེ་ཙ་པིག་ཟ་ཏུག་གེ་ལེ། ལྟ་ཟ་འདུག་སྤིན། དེ་ནས་དེ་ཀེན་སྟིང་ནས་ང་ཙ་པིག་དམག་མི་ནང་སོང་སྟངས་སྤིན། དམག་མི་ནང་ལོ་15་16ཅིག་སོང་ལེ། དེ་ཀེ་ནས་ང་ཨི་མ་ནས་ཨི་པ་བུ་ཅོ་ཅེས་འདོད་པེག་རག་བསམ་སྟེ་དམག་མི་ནང་མིང་ཏེ་ཡོང་སེ་ཡང་ངས་ཙ་པིག་ལབ་སོན་ཡ་ལེ། དེ་ཡུ་ཅོས་སེ་ང་པ་བུ་ཅོས་ཏེ་ན་ང་ལོ་15་16་17ཅིག་སོང་ལེ་ག་ས་ལེ། པ་བུ་ཅོ། དེ་དག་ས་ཨི་ང་དང་ཨི་ཀ་ཉེ་རང་པ་བུ་ཅོ་ཡ་ཟ་ཏེ་འདུག་པ། དེ་པ་བུ་ཅོ་ཅེས་ན་ཚིར་ཀ་ཀ་ཟུག་རེ་ཡོང་ནོག་ལེ། ཀ་ཟུག་ཀ་ཟུག་རེ་ཅོ་ཟ་ནོག། གོ་ཟུག་པོ་ཀ་ཟུག་ཤི་ནས་ཟ་ད་ནོག་ལེ། ཀ་ཟུག་ཤ་ཅོ་ནོག་ལེ། གོ་ཟུག་པོ་ད་ང་དང་ལེ་གོ་མ་རྐྱང་ཟེར་ན་ང་དང་ཁོ་ཨི་སྐུད་པ་ནོག་ལེ། སྐུད་པ་ཨི་གོ་ང་དང་གོ་མ་ད་རྒྱུག་ཅེག་མང་པོ་གོ་ས་ནོག་ཡ་ལེ་ཁོ། གོ་མ་ང་དང་ཐིལ་གྱི་སྣམ་བུ་གོ་ས་ནོག་ལེ། དེ་སྟིང་ནས་ང་དང་མ་ནེ་སྐུད་པ་གཡོག་གོ་ས་ནོག་ལེ། དེ་སྐུད་པ་གཡོག་ཅེས་པའི་ང་དང་དོན་དག་པོ་ཡོད་ནོག་ཡ་ལེ། ཁོང་རྒྱུན་ཞུ་ནོག་ཡོད་ལེ། ཁོང་རྒྱུན་ཞུས་པ་སང་ཡོད་སྐུད་པ་མ་ནེ་ང་དང་ཁོ་རང་ལུག་གི་བལ་ནང་པ་ཨི་ཟུག་གཡོག་གོ་ས་ནོག་ཡ་ལེ། གཡོག་སྟེ་ནང་དེ་ནས་མ་ནེ་ལ་ནོག་ཡ་ལེ་ཡུ་མ་ནེ། ཅི་ཟེར་ན་ཡུ་ལ་བཅུད་བཏང་སེ་ལེ། བཅུད་བཏང་སེ་ན་ཁོང་རྒྱུན་ཞུ་ནོག། ཁོང་རྒྱུན་ཞུ་ས་གོ་མ་ད་ཡུ་གོ་ས་ལེ་ལེ། དེ་སྟིང་ནས་ང་དང་སྐུད་པ་གོ་ས་ནོག་ཡ་ལེ། སྐུད་པ་མ་ནེ་སྐུད་པ་ཁྱེར་ན་ཡུ་ང་དང་གཡོག་གོ་ས་ནོག། ཡུ་གཡོག་ཤིང་ཡིན་ནོག་ལེ། གཡོག་ཤིང་ཡིན་པ་སང་དེ་ནས་དེ་ནས་པ་བུ་ཅིག་ཅིག་ཅོ་ལ་ཡུ་སྐུད་པ་མ་ནེ་ཁོ་རང་སྐུད་པ་ཅིག་ཆ་རུག་ཡ་ལེ། སྐུད་པ་50གཡོག་གོ་སོང་ཁོ། པ་བུ་རེ་ན་སྐུད་པ་25རིག་ཆ་རུག་ཡ་ལེ། ཀ་ས་ལེ། དེ་ནས་དེ་ཁྱེར་ན་ལེ། ཨོ་དེ་ཟ་གོ་ས་ནོག་ཡ་ལེ། དེ་སྟིང་ནས་ཡ་ལེ་ད་ཨི་བོ་ཅི་ཀ་ཟུག་ཤ་ཅོས་ཏེ་ནོག་ཡ་ལེ། དེ་ཨི་བོ་ན་ཨི་ཟུག་ཨ་ཡིན་ན་ལེ། ཨོ་དེ་བོ། ཡུ་ང་དང་ཐིལ་ཡིན་ནོག་ཡ་ལེ། སྣམ་བུ་གོ་ས་ནོག་ལེ། སྣམ་བུ་གོ་ས་པ་སང་སྣམ་བུའི་ནང་ཀོ་ཨོ་དེ་ནང་ཀོ་ཅི་བཏང་སྟེ་ནོག་ལེ། སྣམ་བུ་མ་ནེ་ཁོ་རང་སྣམ་བུ་ཁོ་རང་གཉིས་གསུམ་མ་ནེ་སྟབས་སེ་ང་དང་ཅོ་ནོག་ཡ་ལེ། སྟབས་སེ་མ་ནེ་ཡུ་པུ་ར་བཙེམ་གོ་ས་ནོག་ལེ། མ་ཏུར་གོ་ས་ནོག་ཡ་ལེ། ཡི་ཟུག་ཏུར་འདུག་ཡ་ལེ། ཨོ་ལེ། སྐུད་པ་ན་མཉམ་པོ་ཏུར་ཏེ་ནང་དེ་ནས་ཐིལ་བུ་ཅོ་ནོག་ལེ། ཨོ་ལེ། ཐིལ་བུ་ཅོ་ས་ང་དང་ཡི་ཁོང་རྒྱུན་ཞུ་ནོག་ཡིན་ན་ཁོང་རྒྱུན་བོ་ཡི་ཡུ་ནོག་ལེ། ཁོང་རྒྱུན་བོ་ཡི་ཡུ་ནམ་སྟེ་ན། དེ་ནས་ཁོ་ཨི་ཀ་ཨི་ཟུག་ཨི་ཟུར་བོ་བཏང་སེ་ན་ཨི་སྐུད་པ་ན་མཉམ་པོ་རྩིག་གེན་ཁྱོར་རོ་ས་ནོག་ལེ། ཨ་ཆ། དེ་ནས་རྩིག་ཅེས་སང་ཁོ་མ་ནེ་ཡང་པ་བུ་མང་པོ་ཨི་ཟུག་ཡོད་ཀྱག་ལེ། དེ་ནས་ང་དང་ཨི་ཀ་ཚིར་མ་དང་ཨི་ཀ་དྲུག་རྩིག་ན་ཨི་གོ་ལ་ཨི་ཀི་ནས་བ་ལྔ་མ་ནེ་བཏང་མ་ནོག་ཡ་ལེ། ཨ་ཆ། དེ་ནས་ང་དང་ཨི་པ་བི་ཤེབ་པོ་ཙ་པིག་ཀྲོང་ཀྲོང་རྒྱ་ལ་བི་ཡ་ནོག་ཡ་ལེ། ཨོ་ལེ། ཀ་ས་ལེ། དེ་ནས་ཡུ་བཏང་སྤ་ལེ། དེ་ནས་ང་དང་ཡུ་ལ་ཐིག་མ་ཞུ་ནོག་ལེ། ཨོ་ལེ། ཐིག་མ་ཞུས་པ་སང་ལ་ཐིག་མ་དེ་ནས་ནག་པོ་ཁྱེར་ཏེ་ན་ང་དང་ལེ་སྟག་པོ་ལ་ཡོང་ནོག་ཨི་ཟུག་པ་ལེ། ནག་པོ་ལེ། ནག་པོ་སྟག་པོ་ཡོངས་པ་ཨི་དམར་པོ་ཡོག་པ་སལ་ནོག་ཡ་ལེ། ཨ་ཆ། ཡོག་པ་སལ་ཏེ་ན། དེ་ནས་ཡང་ཡུ་བཙེམ་གོ་ས་ནོག་ཡ་ལེ། ཨ་ཆ། པུ་ར་ཌི་ཛའིན་ཅོ་ཁོ་རང་བཙེམ་སེ་འདྲ་འདྲ་ཅོ་བཙེམ་སྤ་ལེ། དེ་ནས་ང་དང་ཨི་ཀ་ཡང་ཟུར་ཁ་ཟུར་ནག་ཞུ་སེ་འོ་དེ་བཏང་ནོག་ཡ་ལེ། ཨི་དག་ས་ང་དང་སལ་ཏེ་འདུག་ཡ་ལེ། ཟུར་ཁ་ཟུར་ནག་པོ་ཡིན་ནོག་ཞུ་སེ་ནོག་ཡ་ལེ། འོ་དེ་སྟིང་ནས་ཅབ་ཅོས་ཏེ་སྟིང་ནས་ཨི་ཟུག་པོ་ཅོ་ནོག་ལེ་རིང་མོ་བོ། དེ་ནས་ཡ། ད་ང་དང་དེ་ནས་ད་ཡུ་ང་དང་པ་བུ་གྲུབ་ཏེ་ནོག་ཡ་ལེ། ཨོ་ལེ། ཚང་མའི་སང་ང་ལ་ཏེ་ནེ་བབ་ཡིན་ན་མ་ནེ་ཁོ་ནག་མང་པོ་ཆ་ནོག་ལེ། མ་ནེ་ལག་པ་མང་པོ་ལེབ་བ་ནོག་ཡུལ་ལེ། སི་ལ་ང་ཏང་ཞུ་ན་གོ་མ་ཐིལ་བོ་ཅོས་སེ་ཏུར་གོས། ཏུར་ཏེ་ན་ཏེ་ནེ་ང་ཏང་རྩིག་གོས་པ་བུ་ལེ། བ་བི་དྲན་ཆ་ཁོ་རང་ཤེབ་པོ་ཅོ་གོས་ཡ་ལེ། ཏེ་ཐིག་མ་ཀབ་བ་ནོག་ཡ་ལེ། ཐིག་མ་ཀབ་སྟེ་སྟིང་ནེ་ཏེ་ནེ་ཡང་ང་ཏང་ཚིག་ལ་ཡི་ཚང་མ་ནེ་པ་ཏུར་གོས་ས་ནོག་ཡ་ལེ། ཏུར་ཏེ་ན་ཏེ་ནེ་ཡི་ཟུག་ཡི་ཡུ་ཞོ་ནོག་ཡུ་ལ་ཟུར་ཀ་ཟུར་ནག་ཞོ་ནོག་ལ་ཡི་ཀི་ནེ་ང་ཏང་ཌི་ཛའིན་ཅིག་ཏང་ནོག་ཡི་ནེ་སྐྱིར་ཁོར་ཏེ་ན་ཌི་ཛའིན་ཟུར་ཀ་ཟུར་ནག་པོ་སལ་ཏེ་ན་ཏེ་ནེ་ང་ཏང་ཡི་ཐོག་པོ་ཛད་ད་ནོག་ཡ་ལེ། བ་བི་ཐོག་པོ་ཡུ་ཡིན་ནོག་ལེ། ཐོག་པོ་ཅོས་པ་ལེ། ཐོག་པོ་ཅོས་སེ་སྟིང་ནེ་ཏེ་ནེ་ཡུ་ལ་ཐ་རིལ་ཞོ་ནོག་ཡང་ལེ། ཨི་ཀ་ཐ་རིལ་སལ་དུག་ལེ། ཡང་ཁོ་རང་ཨི་ཀ་དཀར་པོ་ཏང་ས་ཐ་རིལ་ཏང་ནོག་ཡ་ལེ། ཐ་རིལ་ཏང་སྤ་ལེ། ཏེ་སྟིང་ནེ་ང་ཏང་བོལ་ཏང་ནོག་ལེ། ཡུ་ལེ་ཞོ་ནོག་བོལ་བོ་ལེ། ང་ཏང་ཡི་བོལ་ཡིན་ནོག་ཡ་ལེ། བོལ་བོ་ཞུ་ན་ཡི་བོལ་ཞུ་ཞུས་པ་ལེ། བོལ་བོ་ཏང་སེ་ཡང་ཏུར་སྤ་ཡ་ལེ། སེ་མ་ནོག་ཨི་ཟུག་གི་ཚིག་ལ་དྲན་དྲ་ཅོས་ཏེ་ན་ཨི་ཟུག་ཅོས་སང་། ཚིག་འོ་ཏོ་ཅོ་ཅོ་ཛ་ནོག། ཏེ་ནེ་ཡུ་པ་བུ་ང་ཏང་གྲུབ་ཏེ་ནོག་ཡ་ལེ། ཏེ་ནེ་ཡུ་ལ་ཀོ་བཏབ་པ་ནོག་ཡ་ལེ། དང་དག་ས་ད་ང་ཏང་ངན་མ་ད་ང་ཏང་ཀོ་ཨི་ཟུག་གི་ང་ཏང་བ་ལང་ཀོ་བ་ཉེས་ཏེ་པུ་ར་ང་ཏང་རང་བཏབ་པ་ནོག་ཡ་ལེ། བཏབ་སེ་ཡུ་ལ་སི་ལེ་བ་ལང་ཀོ་བ་པུ་ར་མ་ནེ་བོལ་མོ་ཅོས་ཏེ་ཉེ་གོས་ས་ནོག་གོ་མ་ལེ། ཉེས་ཏེ་ཡང་ཏེ་ཡི་ཡོག་པ་བཏབ་པ་ནོག་ལེ། ཚིག་ལེ་ཏང་སེ་ཨི་ན་བཏབ་སྤ་ལེ། ས་ཏ་ཏེ་ཁོ་ང་ཏང་ཁོ་རྒྱ་གར་རི་ཀོ་བ་བཏབ་ཅེས་ལ་ཁོ་རང་ཨི་ཟུག་དུག་ཡ་ལེ། ལ་མོ་དུག་ཞུས་པ་ལེ། འོ་ཏེ་ཏེ་བོ་ནང་ཡ་ལེ་ཅིག་ཅིག་ཡི་དག་ས་ང་ཏང་ཙེབ་ཙེབ་ཟ་ཏེ་དུག་པ། ཏེ་བོའི་རྒྱུ་མཚན་པོ་ཅི་ཨིན་ཀྱག་ལེ། ཡུ་ནི་ཧ་མེ་ཤ་ང་ཏང་ལགས་སི་པ་བུ་ནམ་ཞིག་ནོ་ཚོ་ཙེབ་ཙེབ་རི་གང་དུག་པ། རྒྱུ་མཚན་པོ་ཡིན་ན་ལེ་ད་ཁོ་དང་དེ་ང་ཏང་ཨི་ཟུག་དུག་གི་ལེ། ངན་མེད་དུས་ལ་ང་ཏང་ལེ་ལ་དྭགས་ལ་ཁོ་ཁ་བ་འགྲིག་ཙམ་བབས་ས་ནོག་ཡ་ལེ། ཁ་བ་མམ་ཁོ་བབས་པ་ལེ། ཏེ་དོན་དག་ཅིག་ཨིན་ཏེ་དུག་ལེ། ཅི་ཡ་ཞུ་ན་ཡུ་ཀྲོང་ཀྲོང་ཛ་ཅེས་པོ་ཙ་པིག། ཏེ་ནེ་ཁོ་ཡི་ཀི་ནེ་ང་ཏང་རྐང་བ་ཕི་ལོག་ཕི་ལོག་ཡང་སྐྱོད་ཟ་ནེ་ཏེ་འོང་འོང་ཁྲོམ་བོམ་ལ་སྐྱོད་ཟ་ནེ་ཁ་ཏོ་ནེ་མ་འགྲུལ་པ་སང་ཨི་ཁ་མ་ནེ་ཁ་ཙ་པིག་ཨིན་བ་མི་ཡོང་ཅེས་པི་བ་ཅ་ཡི་ཅོ་ཅེས་པི་ཛ་དེ་ཨིན་ཏེ་དུག། ཏེ་བོ་ནང་ཟེར་ཅེས་ལ་ཡུ་ལུང་སྤོས་བུང་སྤོས་ཕི་ཡང་ཨིན་ནོག་ཟེར་དུག། ཡར་དགུན་མར་དགུན་བོ་ཡང་ཧ་ལ་ལེ། ལུང་སྤོས་ཕི་ཡ་ཨིན་ནོག་ས་ལེ། ད་ང་ཏང་ཁོ་གམ་པ་མུལ་མི་མུལ་ཅེས་སི་ཕི་ཡ་ཨི་ཟུག་ཨིན་ནོག་ཡ་ལེ། ཨིན་ནང་ནེ་ཅི་ཡ་ཟང་ཙོང་ཙོང་ཅོས་པ་ཁོ་ཐོག་ཅོས་ཟ་ནེ་ང་ཏང་ཨིན་ན་བི་ཡང་ཅིག་བོར་ནོག་ཡ་ལེ། བི་ཡང་ཅིག་ཆུང་ངུན་ཅིག་བོར་ནོག་ལེ། བི་ཡང་ཅོས་ཏེ་གམ་པ་མུལ་མི་མུལ་ཅེས་གམ་པ་ཨི་ཟུག་མི་ཆ་ཅེས་སི་ཕི་ཡ་ལུང་སྤོས་བི་ཅེས་སི་ཕི་ཡ་ཏེ་ཕི་ཡ་ཨིན་ཏེ་དུག་ས་མ་ན་ས་ལེ། ཏེ་དག་ས་ཉེ་རང་ཨི་ཀ་ཀ་ཟུག་ན་ཀ་ཟུག་རིག་པ་བུ་ཛ་དད་ལེ། ད་ང་ཨི་ཀ་དག་ས་ལེ་ང་ཏང་པ་བུ་ཁྱེར་ཏེ་ནང་ཁོ་ད་ཨི་གུན་ད་མ་ནེ་ང་ལ་ད་ང་ཏང་རྒྱ་པའི་དུས་ལ་མ་ནེ་ཁོ་རང་ཨི་གུན་དྲག་ཞན་གུན་མ་ནེ་གོན་ཅིག་མི་ནུག་ས་ནེ། རྒྱ་པའི་དུས་ས་མ་ལབ་རྒྱལ་པོ་རྒྱལ་མོ་ཙོགས་ཡ་བློན་པོ་ཙོགས་གུན། འོ་བློན་པོ་ཙོགས་བཀའ་བློན་ཙོགས་ཏེ་གུན་ནམ་སེ་དུག། ཏེ་ནེ་ང་ཏང་ཨ་མི་ཁོ་རང་བོ་ཨི་ཟུག་ཞུ་ནོག་ཡ་ལེ། ཨ་ཀ་ནེ་ཅིག་ཅིག་ཡོང་ཅིག་ཉང་པ་བུ་སོ་སོ་ལེ། ཏེ་ནེ་ཨ་མི་ཁོ་རང་ང་ཏང་བུ་མོ་གུན་ཡུ་ནམ་ས་ནོག་ཡ་ལེ། ཅི་ཟེར་ན་ང་མ་ང་ཏང་པ་ཏུག་ཟེར་ཅོ་ནོག་ཡ་ལེ། བུ་མོ་གུན་ལ་པ་ཏུག་ཟེར་ནི་ཨི་ཀ་མ་ཁོ་རང་ལན་པ་མར་པེ་ཡོང་ནོག། ཨི་ཀ་ངོམ་པེ་ཡོང་ནོག། ཏེ་ཟ་དེ་འོ་ཏེ་གོན་ཅེས་ཟེར་སྲོལ་ཅིག་དུག། མེ་དུས་ལ་ལེ། ང་ཏང་ཕལ་པ་གུན་ཙ་པིག་གི་ཟུག་གུན། ཏེ་དུག། ཏེ་ནེ་ཡུ་བུ་མོའི་སྐལ་པོ་སྐྱོད་ད་ལ་ལེ། ཡུ་བུ་མོའི་སྐལ་ཏེ་བུ་ཚ་གུན་ཁྱེར་ན་ང་ཏང་ལེ། འོ་ཡང་འོ་ཡུ་ནམ་ས་ནོག་ཡ་ལེ། མགོ་ལ་ལན་པ་མར་པོ་ཞིག་ཏང་ཟེར་ན། མཇུག་པོ་ལ་ལན་པ་དཀར་པོ་ཞིག་ཏང་ཟེར་ན། བུ་ཚ་ཁྱེར་ན་ང་ཏང་ཨམ་མི་གུན་འོ་ཡུ་ནམ་སྟུག་ཡ་ལེ། འོ་ཏེ་རྒྱུ་ཞིག་དུག། ཏེ་ནེ་ང་མ་སི་རི་ཟེར་མྱོང་ཅན་ཡང་ལེ། སི་རི་པ་བུ་ལེ། སི་རི་པ་བུ་ཡུ་ཨིན་ནོག་ཡ་ལེ། གོ་མ་ཡུ་ཡོང་ནམ་ས་ནོག་བུ་ཚ་གུན། ཅི་ཟེར་ན་ཡུ་ང་ཏང་སི་རི་ཁྱེར་ན་རྩིད་པ་ཛད་ད་ནོག་ཡ་ལེ། པུ་ར་ལས་ཏེ་ལས་ཏེ་རྩིག་སེ་ནང་། ཏེ་ནེ་འོ་ཡུ་ཅོས་ཏེ་ནོག་ཡ་ལེ། ཡ་ཡོད་ཅོ་ནོག། ཅི་ཅི་ཁུ་ལུ་ཡོང་ནོག་ཡ་ལེ། ཁུ་ལི་པ་བུ་ཁོ་རང་ཡང་ཁུ་ལུའང་ཡོང་ནོག། ཁུ་ལུའང་ཡོང་ནོག། ཡང་ཁོ་རང་རྩིད་པའང་ཡོང་ནོག་ལེ། ཏེ་གུན་ངན་མེ་དུས་ལ་བུ་ཚ་གུན་འོ་ཡུ་ནམ་ཤེས་ཨི་ཟུག་ཅིག་དུག་ཡ་ལེ། ཁྲིམས་དུག། ང་ཏང་ངན་མེ་པ་བུ་ཨིན་ནོག་ཡུ་ལེ། རྩིད་པ་ཡོག་སེ་ཨི་ཟུག་ལ་སེ་རྩིག་ག་ནོག་ཡ་ལེ། ཚེམ་སེ་ནང་། ཏེ་ནེ་འོ་ཡུ་ངན་མེ་པ་བུ་ཨིན་ནོག་ལེ། ད་དག་ས་ང་ཏང་ཉེ་རང་པ་བུ་ཅོ་ཛད་དེ་ནོག་པ། ད་པ་བུ་ཅིག་ཅིག་ཅོ་ཅེས་ཟེར་ན་ཀ་ཟུག་ཀ་ཟུག་ཞག་རིག་གོར་དུག་ཡ་ན། པ་བུ་ཚང་མ་ད་ཙོགས་རིག་ཞག་རིག་ཆ་རོ་ཀི་པ་བུ་ཨ་ལག་ཨ་ལག་ཡང་ཨ་ལག་ཨ་ལག་ཞག་རིག་གོར་དུག་ལེ། པ་བུ་ད་ཁོ་དང་དེ་ནི་ཅོ་ཙ་ན་ཐིག་མ་གུན་ན་ང་ཏང་ཡི་པ་བུ་གུན་ན་ཞག་མ་གཉིས་གསུམ་ཡ་ལེ། གསུམ་རི་གསུམ་རི་ནེ་མ་འགྲོ་མིག་མ་ཅོས་ཏང་ན་ལེ། ཏེ་ནེ་ཁོ་ཅིག་ཅིག་ཡིན་ནོག་ཡང་ཡི་ཁུ་ལུ་ནོག། ཁུ་ལུ་ལེ་མ་རེ་གོར་ཅན་ཡ་ཅི་ཟེར་ན་ཡུ་མ་ནེ་ལ་སེ་སྐུད་པ་གཉིས་ཁུ་རེ་ཨང་བ་ཏོང་ཨིང་བ་ཏོང་ཏེ་ནེ་ཡང་ཙེམ་ཏེ་ནེ་མ་ནེ་ལ་སེ་ཡུ་ཅོ་གོས་ས་ནོག་ཡ་ལེ། ཙེམ་གོས་ས་ནོག་ལེ། ཡུ་ལེ་མ་རེ་གོར་ནོག་ཡུ་ཞག་ཁོ་རང་གསུམ་བཞི་རེ་གོར་ནི་ཞག་མ་བཞི་རེ་པ་བུ་རེ་རེ་ལེ། ད་ཉེ་རང་དག་ས་པ་བུ་ཀ་ཟུག་རེ་ཅོ་ཟ་ད་ལེ། ད་ཌི་མཱནཌ་ཀ་ཅོ་ཟ་ད་ཡ་ཨིན་ན་ཟོ་ཙོང་ཁྱེར་ར་ད་ཟ་ད་ཀ་ཟུག་རེ་ཅོ་ལེ། ད་ང་མ་ནེ་པ་བུ་མ་ནེ་ཁོ་དལ་ཟ་ནི་ང་རང་ཅོན་འདུག་སྟངས་ཡ་ལེ་མང་པོ་ཡི་ལེ་མ་ནེ་ཁོ་ཅི་དང་དེ་རིང་ཁམ་པའི་ལ་སང་ཅོས་ལེ། ཏེ་ཡང་ཁམ་པའི་ལ་ཡང་ལ་མེད་ཟ་ནེ་ཁོ་དང་དེ་རིང་ལ་མོ་ནོག་ལེ་ཙ་པིག་སྐུད་པའི་ཡོག་སྟོང་ཁོ་ཐིལ་ཅིག་ཅོས་སྟོང་ཡང་པ་བུ་རྩིག་སྟོང་ལེ། ཏེ་ན་ཅོ་ནེ་བར་ཏེམ་ཏེ་ནེ་འུ་ཟུག་ཐོབ་ཏུ་ལེ་ཏེམ་ཡིན་རྒྱལ་ལ་རིག་ལེ་ཀ་ས་ལེ། ཏོ་ཇབ་ང་ཏང་ད་སའིཛ་སི་སྤེ་ར་ཏང་ཅི་པོ་ད་ང་ཏང་ཨི་པ་བུ་དག་ས་ང་ཏང་ཨི་པ་བུ་ཀ་ཟུག་ཤེས་སའིཛ་པོ་ཀ་ཟུག་ཤེས་ཟ་ད་ལེ་ཀ་ཟུག་ཤེས་ཅོ་ལེ། སའིཛ་པོ་ང་ཏང་ཏབས་ཏང་ནོག་ཡ་ལེ་ཁོ་དག་ས་ང་ཏང་ཨིན་ཅི་ཊེབ་ཏང་ཟེར་ན་ཡ་ལེ། ནམ་བར་བདུན་པ་རིག་ཅོ་ཟེར་ན་ང་ཏང་ཁོ་རང་ཨིན་ཅི་ཨི་ཟུག་རིག་ཏང་གོས་སུག་ཡ་ལེ། ནའུ་ 10 ཨིན་ཅི་རིག་ཏེ་ཟུག་རིག་ཅོས་པ་ལེ། ཅི་དང་ཨིན་ཅི་ཊེབ་བི་ཀ་ཏབས་སང་ངེ་ཅོ་ལེ་ཀ་ས་ལེ། ད་ང་ཏང་ཏེ་བང་ཨིན་ཅེས་འདུག་པ་ང་ཏང་ཨི་དག་ས་ལ་དྭགས་སི་པ་བུ་ཁེ་ཏང་ང་ཏི་ས་ཆ་ནང་བབས་ནང་ཐུན་ཏེ་ཅོས་ཏེ་ངར་མེ་མི་གུན་ནི་འོ་ཟུག་ཤེས་ཨིན་ཅེས་འདུག་པ་ལ་ལེ་ཀ་བོ་གུན་ལའང་གྲང་མོ་ཡོང་ཡར་ལའང་ད་ནོར་མལ་ང་ཏི་ཀམ་པ་ཟུག་ཤིག་ལུས་སིན་ཏེ་བས་སྐོར་ལ་གུ་ཤེས་མ་ལེན་ལེ། ཏེ་བོ་ད་ང་ཏང་པོ་མ་ནེ་པ་བུ་མ་ནེ་ནམ་ན་ཏམ་མ་རྒྱལ་ལ་འདུག་པ་ལེ། ང་ཏང་ཕ་མེས་པོ་ན་བར་ལ་ཁོ་རང་ཨ་བི་ལེ་མེ་མེ་ལེ་གུན་ཟ་དེན་ཨི་ཟུག་ནམ་སེ་སྐྱོད་དེ་ནོག་ལེ། ཏེ་ནེ་ཨིན་ན་མ་ནེ་ཁོ་རང་ང་ཏང་མ་ནེ་པད་ཁོ་ཨི་ཟུག་མེད་ཀྱང་ཉ་ཅང་ཁོ་རང་ཨི་ཟུག་དྲོན་མོ་ནོག་ལེ། ནམ་བུ་ཅོས་ཏེ་ཨིན་ན་བལ་ཏང་སེ་ནོག་ལེ། ཁོ་རང་ང་ཏང་ཟེས་པེ་གང་འདུག་ཡ་ལེ། ང་ཏང་ཨ་རི་སྐྱོད་དང་ཁྲོམ་ཤེས་སྐྱོད་ནང་མ་ནེ་ཁོ་རང་ཞབས་ལན་ཅིག་ནམས་སེ་ཡ་ནམ་བཟའ་རིག་ནམས་སེ་ཏི་བི་རིག་ནམས་སེ་འོ་ནེ་ཤེས་དང་དེ་ཡང་ད་མ་ནེ་ཁོ་ཁྲོམ་ལའང་མ་ནེ་རེས་པ་གཉིས་པ་རིག་མ་ནེ་མཐོང་བ་མི་ནུག་ཡ་ལེ། མཐོང་ནའང་མ་ནེ་ཟེས་པོ་ལྡེ་མིག་མཐོང་འདུག་སམ་རག་ལེ་ཀ་ས་ལེ། ད་དང་དེ་ར་དག་ས་གཞོན་ནུ་གུན་ནི་ན་ད་ཨི་ཙོགས་གོན་ན་ང་ཏང་ལ་དྭགས་སི་ད་གོས་ལག་གོན་ཅེས་ཨི་ཙོགས་པ་བུ་གོན་ཅེས་ཙམ་ཅིག་ཁག་ཅན་འདུག་ལེ་ཀ་ཟུག་ཤེས་སམ་རག་ལེ། ད་ཁག་ཅན་ད་མ་ཁག་ཅན་འདུག་ཡ་ནོ་ནོ་ལ་ནི། ང་ཏང་རང་ཡིད་ཆེས་པོ་མ་ནེ་ཟེས་པེག་འདུག་མ་ནེ་ཁོ་རང་ཟུ་དང་དེ་རི་ཡ་ནམ་ས་མི་ནུག་ཅི་ཟེར་ན་མ་ནེ་ཁོ་རང་དག་ས་ང་ཏང་ཁོ་ཁྲོམ་རིག་ད་ང་ཏང་རྡུན་བག་སྟོང་ཡོད་ཟེར་ནེ་ཙ་པིག་ནམ་ནམ་ཏེ་ནེ་ངོ་མ་ནེ་ཕངས་སྟངས་འདུག་པ་ཡ་ལེ། ཁོ་རང་མ་ནེ་རྐང་བ་སྐྱོད་ནང་ཁོ་རང་ནམ་སེ་སྐྱོད་ན་མ་ནེ་རྡེ་མོ་ནང་ང་ཏང་རྒྱལ་ལིག་མཐོང་འདུག་ག་ང་ཏང་ན་ལ་དྭགས་སི་ཆས་པོ་ཁོ་རང་ཡ་ལེ། ཅི་ཞུ་ན་ལེ། ཀ་ས་ལེ། ཏེ་དག་ས་ཉེ་རང་ད་ཨི་ཀ་ཡང་ཉེ་རང་ཡང་མན་པ་ཉེ་རང་མན་པ་ཡང་ཉེ་རང་ཡང་སུ་སློབ་ཕྲུག་རེ་སྦྱོང་བརྡར་ཅིག་སལ་པེ་ན་མ་སལ་པེ་ན་ལེ་པ་བུ་ཅོ་ཅེས་སེ་ཡང་། ཏེ་ནེ་པ་བུ་ཅོ་ཅེས་ཉེ་ཏེ་ལབ་ལབ་སོང་ལེ། ཏེ་ང་ལ་ང་ཏེ་ནེ་ནི་ཧེ་མི་ཡ་གུན་ལ་ང་སོང་མེ་ལེ་ཡིན་ཏེ་ཏེ་ནེ་མི་མགོ་ 30 དུ་ཁོང་ང་ཏང་ཨིན་ཁྲིག་སེ་ནེ་ཞུས་སོང་ནོ་ནོ། ནོར་བུ་ཏ་ཏ་ཏ་སེ་ལི། ཁོང་ཨི་ཟུག་ཅིག་དྲི་ལིང་ཅིག་ཁྱེར་ཁོང་ལབ་པེ་ན་ཆེ་ན་མ་ལགས། ཏེ་ནེ་ང་ཆེན་ཟེར་མི་ཉན་ལེ། ཏེ་ནེ་ཁོང་མི་འགའ་ཧེ་མི་ཡ་མི་འགའ་ 30 ཞིག་འདུག་ཡ་ལེ། མ་ནེ་ཧབ་ཏ་ཅིག་མ་ནེ་ཊེམ་མེད་པིན། མི་ནཊ་ 100 ལ་ཅོས་ཁོང་མ་ནེ་རྒྱུག་ཆ་བུག་ཆ་ཚང་མ་ཁོང་རང་སལ་འདུག་ཏེ་འདོན་ཐང་ཅི་ཚང་མ་སལ་འདུག་ཏེ་ནེ་ལ་ཆའང་སལ་འདུག་ཡ་ལེ། ཏེ་ནེ་མི་འགའ་ 30 ཞིག་ཡོད་པིན་མ་ནེ་ཁོ་རང་ཞག་མ་ཧབ་ཏ་ཅིག་མ་ནེ་མེད་པིན། ཏེ་ནེ་མི་རེ་རེ་ནང་མི་འགའ་གཉིས་པ་རེ་པར་ལ་ངས་ཐིག་མ་ཅིག་ལ་ཕུལ་ཅིག་ཡོད་ལ་ཕུལ་ཡོད་ནོག་ཡ་ལེ། ང་ཏང་ལ་ཕུལ་ཅིག་ཅོ་ཅུག་སྤེན་ཡ་ལེ། ལ་ཕུལ་ཅོ་ཅོ་མ་ནེ་ཁོང་མི་ནཊ་ 100 ལ་ཅོས་མ་ནེ་ཚང་མ་སྦྱངས་ཏེ་མ་ནེ་ཅོ་མཛད་ཡ་ལེ། ཀ་ས་ལེ། ད་ང་རང་རྟིང་མཇུག་པའི་ཀ་ཏེ་ནོ་མོ་ལ་ཟ་ན་ཀི་དག་ས་ཉེ་རང་ཀ་ད་སུ་ཅིག་སྦྱང་འདོད་ཡོད་ན་ཡ་ཉེ་རང་ཉོ་འདོད་ཡོད་ན་ཐུག་འདོད་ཡོད་ན་ང་ཡ་སློབ་ཕྲུག་ཅིག་སྦྱང་འདོད་པེག་ཡོད་ན་ཀ་ཟུག་ཤེས་ཉེ་རང་ཉེ་པོ་ཐུག་ལེ་ཀ་ཟུག་ཤེས་ཀོན་ཊེག་ཅོ་ལེ་ཤི་ཟ་དེ་ལེ། ད་ཁོ་མཛད་ན་ད་ཡུ་མ་ནེ་ཁོ་རང་ང་ཏང་ཡི་པ་བུ་ཅོ་ཅེས་པོ་ད་སྟོང་མ་སྟོང་མཛད་ན་མ་ནེ་རྒྱལ་ལ་འདུག་པ་ཡ་ལེ། ཅི་ཟ་སློབ་ཕྲུག་མ་ནེ་སྐྱོར་ནང་ངེ་པ་ཚང་མ་ངེ་ལབ་ཡིན་ཡ་ལེ། མ་ནེ་ཁོ་རང་ཅི་ཅོ་སང་མ་ནེ་ཁོ་རང་ཁོང་ཡི་པ་བུ་ཅོ་ཅེས་སི་འདོད་པ་ཡོད་ན་ལེ། ཁོ་ལོ་ཡིན་ན་ཅང་ཁོ་ཡི་ཟུག་ཅིག་ཁོ་ཡོད་མེད་དེ་ནོག་ལ། ཁོ་ཡང་ཁོ་མ་ནེ་ཀག་སྤེག་ལེ། ཁོ་ཐིལ་ཅིག་ཅོ་ཡང་ཁོ་སྟོང་མ་ཉན་ན་ཡང་ཅོ་སྟོང་ཁོ་ཅང་མེད་ཀྱག་མ་ནེ། ཡིན་ན་ཏེ་ནེ་མ་ནེ་ཁོ་རང་ཨི་ཟུག་ང་ཏང་ཡོང་སྒོ་རྒྱལ་ལ་འདུག་ཡ་ལེ་ཅི་ཟེར་ན། ཏེ་པ་བུ་རེ་རེ་ཀྱི་ནི་མ་ནེ་ཁོ་རང་ཨི་ཟུག་ཨི་ཙོག་པ་བུ་ཅིག་ཅིག་སྒྲུབ་ན་མ་ 2500 རིག་ 3000 རིག་ཚུགས་པའང་བཏང་འདུག་མང་ཆེ། ཏེ་ནེ་མ་ནེ་ཕྱི་རྒྱལ་པའི་མང་པོ་ཁྱེར་འདུག་ཡ་ལེ། ང་ཏང་ལ་དྭགས་པའི་ཏེ་ཙམ་ཀམ་རིག་ཏེ་སང་རྒྱ་གར་ཁོ་རང་ཕྱི་རྒྱལ་པ་གུན་ནི་མ་ནེ་ཅིག་ཅིག་མ་ནེ་ཁྲིག་ཀམ་པི་ལིཊ་ཅོས་ཟེར་ན་ཁོང་མ་ནེ་ཙམ་མོ་བཏང་སེ་ཁྱེར་འདུག་ཡ་ལེ། མ་ནེ་ མང་ཆེ་ང་ཏང་ལ་དྭགས་ལ་དེ་ཙམ་ནམ་ཙམ་ཡོད་མ་རྒྱ་གར་ནང་ཨང་རེས་པའི་མང་ཆེ་ཁྱེར་འདུག་ལེ། ད་དག་ས་ཡི་པ་བུ་ཚང་མའི་རེད་པོ་ཁྱེར་ཏེ་ན་ཙོགས་ཤིག་ཡོད་དོ་ནོག་ལེ། ཀའུ་ཞིག་ཡོད་དོ་ནོག་ལེ། ད་པ་བུ་ཚང་མའི་རེད་ན་ལེ་དང་ནི་ཁོ་ད་ཨི་ཟུག་ཡིན་ནོག་ལེ། ཐིག་མ་གུན་ལ་ཨི་གུན་ལ་ཙ་པིག་ཡང་ཁོ་ང་ཏང་ཐིག་མ་གུན་ལ་2500་རིགས་3000་རིགས་ཚུགས་པའང་ཨི་ཟུག་ཆ་རུག་ཡ་ལེ། ད་ཁོ་ཀག་སྤེག་འདུག་ལེ། མ་ཉི་མ་གཉིས་གསུམ་རིགས་མ་ནི་འགྲུབ་པའང་མི་ནུག་ལེ། དེ་ནས་དེ་དག་ས་ང་ཏང་ཐིག་མ་གུན་ན་ཙ་པིག་རིན་ཅན་འདུག་ཡ་ལེ། རིན་ཅན་ཡོད་པ་སང་དེ་ནས་འོ་ཟུག་ཅིག་འདུག་ཡ་ལེ། དེ་ནས་ལ་ཕུལ་བོ་ནོག་ལ་ཕུལ་བོ་ལ་དེ་ནས་ཁོ་ཁེ་མོ་ནོག་ཡ། ང་ཏང་ཡུ་ཞབས་ལན་གུན་ང་ཏང་ན་དང་དེ་རེ་ཡ་མ་ནས་ཅི་ཞུ་ན། ན་སི་མེན་ས་ལེ་ནོག་མ་ནེ་ཟབ་ཟབ་ཟིག་མང་པོ་ནོག་ན་ནམ་སི་སྐྱོད་ན་ཡི་གུན་ན་ཅབ་གོན་དང་ཅེས་ཟེར་ནོག་ཡ་ལེ། ཁོ་ཡི་ཟུག་ཅོས་སེ་ན་ང་ཏང་ཀམ་རེ་ན་ཁོ་ནམ་སི་ན་འགྲུལ་ལེ་ཟ་ན་འགྲིག་ཏེ་ནོག་ཡ་ལེ་ག་ས་ལེ། ठीक। तो ये थे जो हमारे साथ बात कर रहे थे शख्सियत, जो स्तोक गांव से बिलोंग करते हैं, तो हमारे साथ बता रहे थे कि जो हमारे ट्रेडिशनल जो जूते होते हैं, जिसे हम पबू कहते हैं, वो बनाने की प्रक्रिया कैसे होती है, कब इन्होंने स्टार्ट किया है। तो ये कह रहे थे, इन्हें जो जूते होते हैं, ट्रेडिशनल जो हमारे शूज़ होते हैं, वो बनाते हुए इन्हें 15 साल हो रहे हैं। और साथ ही साथ इन्होंने यह भी कहा कि जो ये जूते होते हैं, हमारे जो लद्दाख में जो वेदर कंडीशन होते हैं, उनके हिसाब से ही बनाया गया है। तो बने रहिए हमारे साथ, जुड़े हमारे साथ इस तरह के कार्यक्रम के साथ। कैमरामैन निसार हुसैन के साथ मैं जिगमेट, न्यूज़ 18 लद्दाख के लिए लेह से। और फिलहाल एक छोटा सा ब्रेक लेते हैं। ब्रेक के बाद खबरों का सिलसिला जारी रहेगा। ब्रेक के बाद एक बार फिर आपका स्वागत है। एग्जीक्यूटिव काउंसलर ताशी ने करगिल में कालीन बुनाई के ट्रेनिंग प्रोग्राम का उद्घाटन किया। डीसी करगिल इस प्रोग्राम में खास मेहमान थे। लद्दाख का Department of Industries and Commerce ये प्रोग्राम करा रहा है। लद्दाख के कारीगरों को अलग अलग प्लेटफॉर्म्स पर अपने प्रोडक्ट्स की नुमाइश का मौका देने पर एडमिनिस्ट्रेशन का शुक्रिया अदा किया गया और कारीगरों के फन को एक अलग पहचान दिलाने की इस कोशिश की तारीफ भी की गई। कारीगरों पर जोर दिया गया है कि वो ऐसी ट्रेनिंग से फायदा उठाएं और अपनी सलाहियतों को निखारें। कारीगरों के लिए हर मुमकिन मदद दिलाने का यकीन दिलाया गया है। डीसी ने सस्ती मशीनरी खरीदने के लिए सब्सिडी बजट के बारे में भी बताया और खास तौर पर औरतों के लिए खास बजट के बारे में भी जिक्र किया। जो 15 दिन की ट्रेनिंग है, industries department, department of handloom और ओबीटी के साथ मिलके training programme organise किया है। कारपेट वीविंग का है, हैंडीक्राफ्ट डिपार्टमेंट इसको कर रहा है। तो इसमें हमारे अलग अलग आर्टिसंस है, उनको 15 दिन की training, advance training दी जाएगी, जिसमें फिनिशिंग हो, मार्केटिंग और बाकी सारी चीज़ों के बारे में बताया जाएगा। जैसा कि आपने कहा कि यूटी बनने के बाद में हैंडीक्राफ्ट और handloom department, industries department, इन्होंने बहुत ज़्यादा मेहनत की है, सो that हमारे जो लोकल प्रोडक्ट्स हैं, आर्टिसंस हैं, इनको बाहर का एक्सपोजर मिल सके, यहाँ का माल जो है बाहर बिक सके और लोगों को एक income generating source मिल सके। तो रिसेंटली जो दिल्ली हाट हुआ था, जैसा कि बताया गया है कि उसमें पूरे लद्दाख से ऑलमोस्ट 1.67 करोड़ का सेल हुआ है, जो पिछले साल से ऑलमोस्ट दो गुना है। तो हमारे यहाँ के प्रोडक्ट्स को ज़रूरत है कि अच्छा फिनिश हो, अच्छी क्वालिटी हो, जिससे कि वो नेशनल और इंटरनेशनल मार्केट में कम्पीट कर पाए। और स्पेशली जो हमारी महिलाएं हैं पूरे लद्दाख की, जो इसमें पार्टिसिपेशन करती है, specially winter months हो, बाकी टाइम हो जब एग्रीकल्चर में इन्वॉल्व नहीं रहती है, तो उनको एक इकोनॉमिक इंडिपेंडेंस मिले और उनको एक income generating source मिले। उसके लिए पूरा डिपार्टमेंट, वो दोनों हैंडीक्राफ्ट, हैंडलूम और इंडस्ट्रीज, सारे मिलके काम करें, सो that हमारे एक वुमेन एम्पावरमेंट का एक इनिशिएटिव ले जाए। सर, मैं ये कहूँगा कि इसको मज़ीद प्रमोट के लिए एडमिनिस्ट्रेशन की तरफ से क्या ये स्टेप बताए जा रहे हैं? जी, एडमिनिस्ट्रेशन की तरफ से हम कोशिश करते हैं कि जितनी भी इनको ज़रूरत हो, specially machinery equipment में, बिकॉज़ कुछ कुछ मशीनरी महंगी होती है, कुछ फिनिश गुड्स के लिए अच्छी मशीनरी की क्वालिटी के लिए ज़रूरत होनी चाहिए। तो उसके लिए हमने हमारी जो सब्सिडी बजट है उसमें भी last year provision रखा था और इस साल भी हमने रिक्वेस्ट की है दोनों डिपार्टमेंट से कि जो भी हमारे आर्टिसंस के लिए, एसएचजीज़ के लिए ज़रूरत होती है मशीनरी इक्विपमेंट के लिए, वो हमें भेजे, सो that हम उसको हमारे स्कीम में इनकॉर्पोरेट करें और उनको हम मदद कर सकें। दूसरा, जो हमारा कैपेक्स बजट है, उसमें हमने अलग अलग जगह पे एक ट्रेनिंग सेंटर्स के लिए प्रपोजल रखा है। जो पीएमजेवीके है, उसमें पांच अलग अलग ब्लॉक में हमने ट्रेनिंग सेंटर के लिए प्रपोजल रखा है। तो जैसे वो अप्रूवल हो जाता है, तो हम कोशिश कर रहे हैं कि इसको एक डिसेंट्रलाइज माध्यम से, सो that लोगों को ज़्यादा ट्रैवल भी नहीं करना पड़े। यहाँ पे ट्रैवलिंग के लिए मुश्किल होती है, तो उनको अपने घर के पास में एक ट्रेनिंग सेंटर मिले, जहाँ पे ट्रेनिंग अच्छे से हो। और दूसरा, एसएचजीज़ को साथ मिलके प्रोडक्ट बनाने के लिए एक स्पेस प्रोवाइड हो, जहाँ पे वो सारे मिलके अच्छे प्रोडक्ट बना और यहाँ के प्रोडक्ट बाहर तक फेमस कर पाए। मैंने अभी रिसेंटली ज्वाइन किया हुआ है, तो ये हमारा जो अभी का ट्रेनिंग है कारपेट वीविंग में, इसमें हमने 15 डेज़ का ट्रेनिंग रखा हुआ है। Directorate of Industries and Commerce in collaboration with OBT manufacturers जो है, हमारे ट्रेनर्स जो है, जैसे बताया इन्होंने, इनका 100 इयर्स का एक्सपीरियंस है, ये थर्ड जनरेशन है। तो इनसे हमारे जो ट्रेनीज है, एक तो फिर जैसे फिनिशिंग में है, हमारे जो प्रोडक्ट्स है उनके फिनिशिंग में, डिज़ाइनिंग में ये हेल्प करेंगे। तो हमारे जो प्रोडक्ट्स है उसको आगे कैसे, जैसे मेन हमारा प्रोडक्ट है उसमें मार्केटिंग में हमारा इशू आता है, तो वो यही होता है कि फिनिश नहीं होता है हमारा प्रोडक्ट। तो फिनिशिंग में हम काफ़ी ध्यान देंगे और इंशाल्लाह कोशिश करेंगे आगे और भी इस तरह के ट्रेनिंग्स करें, ताकि हमारे यूथ है, स्पेशली जो हमारे वुमेन फोक है, उनके एम्पावरमेंट के लिए हम काम कर पाएँ। इसका जो मेन मकसद है वो ये है कि हमारे जो लद्दाखी प्रोडक्ट्स हैं उनको किस तरह से हम अपने जो आर्टिज़न हैं उनकी अपस्किलिंग के थ्रू उनको डाइवर्सिफाई कर सकें, ताकि जो हमारा नेशनल जो है इंटरनेशनल मार्केट है उसमें हम ज़्यादा से ज़्यादा अपने प्रोडक्ट्स को जो है वो सेल कर पाएँ। और हमारी कोशिश ये रहेगी कि यहाँ के आर्टिजन्स हैं, अच्छी बात ये है कि उनको ऑलरेडी वीविंग आती है, पर इनकी जो क्वालिटी, जो अपग्रेडेशन, जो स्किल है, वो उसमें हम ज़्यादा फोकस करेंगे कि ताकि अगर कोई एक डिज़ाइन हो, उसको चाहे एक बार ही बुनना पड़े या 100 बार ही बुनना पड़े, डिज़ाइन हमेशा सेम आए, सेम साइज़ में आए। तो हम ओबीटी से आए हैं। ओबीटी एक almost 100 year old company है, 1920 में इस्टेब्लिश हुई है। और हमें खुशी होती है बताते हुए कि ओबीटी के पास ऑलमोस्ट 20,000 आर्टिजन्स वीवर्स हैं। और हमें एक्चुअली खुशी इसलिए है कि ये प्रोजेक्ट लेने में ओबीटी का ये इंटेंट है कि हर जगह हम इंटेंट, ये जो स्किल है बुनाई का, कारपेट वीविंग का, वो हम कंटिन्यू कर सकें। सब डिवीजन सिडको के सांगरा गांव में लिंक रोड को साफ नहीं करने की वजह से लोग नाराज और परेशान हैं। ये सड़क चार मोहल्लों को जोड़ती है। इस वजह से मरीजों को काफी परेशानियों का सामना है। सख्त सर्दी के बावजूद यहां के लोगों को कम से कम आधा किलोमीटर पैदल चलना पड़ता है। लोगों की इंतजामिया से मांग है कि सड़क को जल्द से जल्द साफ किया जाए। ཡ་ཇུ། ང་ཅི་འདི་ལིང་རོཌ་པོ་དེ་རིང་གནམ་ཐང་སེ་ཞག་མེག་གཉིས་གསུམ་ཅིག་སོང་། དང་འདི་ལིང་རོཌ་པོ་ཕྱག་པེ་ཅང་པ་ཏེག་མེད། ལེ་ཧ་ཟ་འདི་ལིང་རོཌ་པོ་ཕྱག་པར་གོ་སུག། ཆ་ཟེར་ན་འདི་ཨ་ནུ་ག་ང་ཅི་འདི་མ་ཧལ་ལ་གྱེན་ལ་མ་ཧལ་ལ་མང་མོ་ཡོད། འདི་ཨ་ནུ་ག་ཡུལ་ནད་པ་ཚད་པ་འདི་མང་མོ་ལུས་པ་དོ་ག་རི་ཡང་མང་མོ་ཁ་ཏེ་ཡོད། ལེ་ཧ་ཟ་འདི་རོཌ་པོ་ཕྱག་པར་གོ་སུག། मेहरबानी। और इसके साथ ही इस बुलेटिन में फिलहाल इतना ही। तमाम अहम खबरों के लिए आप बने रहें न्यूज़ 18 जम्मू कश्मीर, लद्दाख, हिमाचल के साथ। This is News 18 Network. You are watching News 18.